YouTube မဟာ channel မှာတင်ဆက်ထားသောဗီဒီယိုဇာတ်ကားတစ်ခုလုံးကိုဖြစ်စေတစိုက်တည်တာကိုဖြစ်စေကူယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးအနက်တားမြစ်ထားပါရခင်ဗျာကူယူဖော်ပြခဲ့ပါကစက်သွယ်ရေးဥပဒေပုံမှ66ကြောင်းခန့်ငယ်အရာဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှ33ခါခွေအရာဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်သုံးနှစ်ထပ်မပေါ်သောထောင်ဒဏ်နှင့်ငွေဒဏ်သိန်း30နှစ်ရက်လုံးဖြင့်ကျတင်နိုင်ကြောင်းအတိပေးအပ်ပါရခင်ဗျာ။မင်းတော့မပါဘူး။ကျွန်တော်မထားခဲ့ပါနဲ့တော့မောင်နော်။မောင်မောင်ရဲ့သိမတဲ့ကြောက်ပါဘူး။ကဲ။ကောင်းတယ်မယ်လမီရေ။အဲ့ဒါကြောင့်လည်းမင်းတို့ကထိတ်ထိတ်နေတာကိုရှားလေ။ဒါစိတ်လိုက်မယ်ဆက်။ဒီနေ့စရာဝတ်ဆက်ကိုပြန်ဝေးရမှာမင်း။ဝတ်ဆက်နော်ဟုတ်ဟုတ်ဟုတ်တယ်။မင်းကဘာပေါ့လဲ။မင်းငယ်။ဟဲ့။ကျွန်တော်လည်းနေသွားမယ်မင်းငယ်။မင်းငယ်။ရှင်းမလို့လာပါ။နေပဲသွားနေရလေ။လုံးလုံးလေးဆိုနေနားမလဲဘူးလား။နားလေပါလား။နားလေအလုပ်ကအလုပ်တဲ့တူကလုပ်လေ။နင်းကငါတိုင်ရတိုင်ချင်းပေးထားနော်မင်းငယ်ငါလုံးထလိုက်မယ်။ဟုတ်။ဟာ။အားချင်းရလေ။ဝတ်ဆက်ထုတ်။စီးနေဆက်အဆက်မသိဘူးလေလိုက်နေလည်းမသိဘူးမမစောင်းမလားပြောနေငွေနဲ့အချစ်ကိုတော့ဝယ်လို့ရတယ်မအချစ်ကိုလားငွေနဲ့ဝယ်ခိုင်းရမယ်ဘယ်လိုလဲကြားလဲဆက်မပါခြင်းများချင်းရှိရတာလေဘာလို့တော့ကျွန်တော်လက်လိုက်ယူပြရလဲဘလို့ဖြစ်တာလဲအရှိကတော့ခိုင်းတော့ပါအေးစစ်စိပေါ့ဟုတ်လားဟုတ်တယ်လေဖြည်းဖြည်းပြောတယ်အိမ်နောက်ရှိရယောက်ျားတယောက်ကိုလက်ခံခဲ့မိရဲ့မိန်းမတယောက်ကဘာလို့တော့အေးစစ်စကားပြောနိုင်မှာလဲမင်းအခုလို့တော့တော့ဘုံသားပြောလို့မပြုတ်ပြတ်မှာလို့လားစစ်လူရမရှင်းကြောက်တဲ့ကြတယ်အိမ်ကနေဟိုထိုက်ထိုက်တန်တန်ရောကြီးပြီးမှာပေါ့ရောကြီးပြီမဟလာဟုတ်ကဲ့ဖေးမင်းမီပြောဟာမင်းမီပြောဖြစ်ဖို့ကတော့ပတ်ဖေးနိုင်လို့ဘယ်လောက်တဲ့ဝင်စီးပမာဏလားရောကြီးဒီပြန်အဲဒီစီးဖို့ဟောဟာကျေတမလက်ထပ်ခဲ့ပြီလေ။ဒီပြောသေးပြန်ပြီမဟုတ်လား။ဒါဆိုကျွန်တော်ပေးခဲ့တဲ့ညစ်တာရောထဲရရင်ကတော့ဟာဘယ်တော့မှမဟုတ်သေးဘူး။ဘောကမဝင်ကြည့်ညာရဝင်လို့ရတယ်။ချစ်မဝင်ရတယ်ဒီဝင်နဲ့ပြောင်းနေတဲ့မင်းကြီးကိုကြိုးစားလိုက်ဒီအောင်ဝေကဲကျေတော့ဝင်းစိတ်ကြိုက်ချစ်ကိုဝေရရ
ောက်ပါဟင်မတ်တာတော့ကဘွေကမကက်ထန်ဘူးစစ်အစ်စ်ဟာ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 ချစ်ကောစိတ်ချက်ကစားခံရတယ်နောက်ဆုံးတော့လေငွေနဲ့နှစ်သိမ့်ခါရရตุ้มมองมองจ้ะบดุมาจาซีไม่คันไหนมาอู้ดอกโหดดีจุ๊บเลยตลอดกูตีคันเนี่ยล่ะเปียจุ๊บเลยละกะกองนี่ลูกเสร็จลงเลยล่ะนุ่มหมดญาติอืมอะแล้วเซเน่ไปบีล่ะเซเน่นี่ไปวะซีเนมาเรียกโกเสร็จบีล่ะလာကြမှာဟိုအတွက်ဒီအရလို့ရဆိုလို့ရှိရင်နည်းနည်းမှသိထားမှာမဟုတ်ဘူးနော်အခုစုပြီးရောလာရင်အဲ့တိုင်းပဲတော့ချစ်ကျမအခုကောင်မလေးတယောက်လောက်လိုချင်တယ်တင်းဆိုင်မှာကြော်ညာထည့်နေလာရှောက်မဲ့လူရဲ့တပုံကြီးဘလို့မှလည်းဖြေရှင်းနိုင်မှာမဟုတ်ဘူးနော်အဲ့တော့ဟိုပွဲစားတော့သိစီဖုန်းဆက်လိုက်အခုကောင်မလေးတယောက်လိုတယ်မြင်မြင်ရှာပြီးသိချပြောအမြင်ပြောနော်အမြင်လာဖို့လို့အပိုးကျွဲ့အောင်ပါလေးခေါ်နော်ဟုတ်ကဲ့သိချပြောမင်းမိရရလေအမလေးအပီကန်းအရန်ကိုရရောတာသူစိတ်တိုင်းကြပြီဆိုရင်လေဘယ်တော့ပြရပြရဂရုမစိုက်တတ်ဘူးသူကပြေဆုံးနေတဲ့သူဆိုတော့အပီကန်းရရောတာပေါ့ဟုတ်ကျမကြားတာတော့မင်းသမီးအေဂရီကမောက်မှပြီဒေါသအရန်ကြီးကြီးဆိုဟဲ့မမခင်ရဲ့ဘယ်ဟာလာမောက်မှမှလဲအဲ့ဒါမနာလို့တဲ့လူရှောက်ပြောတာဒါနဲ့မင်းသမီးကလေဟိုသူ့ရှီမှာအလုပ်သွားလုပ်ပြီဆိုရင်အခုမိတ်ကလေးကိုဘယ်တော့ပေးမှာလဲတလောက်လေတသိန်းကနေတသိန်းခွဲချီပေးမှာအဲသူစိတ်တိုင်းကြပြီဆိုရင်ထပ်ပြီးတိုးပေးအောင်မလာစားတော့မတ်လောက်စရာပဲနော်ဒါပေါ့ကုမ္ပဏီမှာအလုပ်သွားလုပ်တယ်ဆိုရင်တော့အဲ့လောက်လာစားလေးရရချင်မှရဟုတ်ပါတယ်မတ်ခင်ကုမ္ပဏီကိုအလုပ်လျှောက်တယ်ဆိုရင်လေအမလေးဖောင်တင်နာနဲ့အင်တာပြီးတော့အရန်အလုပ်လျှောက်တာဟောပြီးတော့လည်းအလုပ်ကရချင်မှရမှာအလုပ်ရပြန်တော့လည်းလာစားနေအောင်မှာဒီမှာရေခံတက်ကြအတက်လေဟုတ်တယ်မေရပြီးတော့လေမောင်လေးနဲ့ညီမလေးရဲ့အကြောင်းစိတ်ကလည်းရှိသေးတယ်မလားအမေလုပ်ကြည့်ချင်နေဆိုရင်တော့လုပ်ကြည့်ပေါ့ဒါပေမဲ့အဲ့ဒီမင်းသမီးကအရာမောက်မှာပြီတမီးကိုနှိမ်နေဆိုရင်တော့တမီးချက်ချင်းအလုပ်ထွက်လာမယ်နော်စိတ်ချပါမင်းတမီးလေးချက်ချင်းဟောထွက်ခဲ့မယ်နော်မင那是买了六毛面的，好吧嘞。俺说那面没关系没必要，好的，都拿包面的记住没？这样难的。OK， 他是别来问了。没了没？那 OK 吗，妈妈？那 OK， 没得咩嘞，开哪来呀？啊，妈妈把我收留来了，没丢呢。别人爱吹烟的嘛，吹烟是啦，也没有路哦，都得听着，上山烟你家的。那没呀，那 OK， 是咯，啊，那撇撇，你那撇撇，妈妈看来买些。那什么？什么地方？好，今天啊，啥边？啊，哪路会去吧，妈妈？哪边说的？来这边。နားလေလေခိုင်းမလို့တာမျိုးမဆိုင်အလိုက်တစ်ထိလို့တာမျိုးမဆိုင်တာဟုတ်ကဲ့
妈妈身体那么样，三公就在爸爸面前。你也有就内向不能行，真的不能行。咱们没有这苦劳的力比他们了。OK。我不见得要讲明白了呢。苦劳我讲了，侬我不讲。那么俺老见没有事无事啦，俺参加得得表彰嘛吧。俺说的没有，你也上头。这是得买妈妈的。啊，对呀，俺这我懂了，这怎么不？都是怎么来？都是穿一穿的，没穿下来，俺都帮不着了，脱不来家。俺说没来，老不老去无所谓。就这穿路样，我来都帮我们家弄，随便穿点吧，不用来身边了。身边吧，妈妈。嗯，穿了边样。好，不要没地方，你也别穿了，我给你了。你买的是？老七，老七，干嘛嘞？嘿，我当然一片的路，妈妈嘞。到到到，哎，你叫人家在丢猫呢。那看这我们靠近咱片大的，哪算啥不？对吗？都那边闹呢，满堂。都这嘛看也没把人家查查来，哎，路也清，都路来靠路样嘛。毕竟都地地地太大的，公路地没他。好在老在那里。嗯呐。嘿，娘，你买银三鞋了？哭了没洗了吧，妈妈？哭了没洗了不是吗？今天晚上洗了不？好。都没呀，都把我们煮熟熟了，老奴凉快给家了吧。哎，他来吧。这是老弟弟，还得吃个米面皮。咋闹的呀？没看没？看了呀，你今天来呢？阿姆林闹的，你只看了嘛？你呀哪里？我也加了的，说没不加的，第三没上进。那看路来多钱？怕屁呀么嘞？一个人的，都话一样嘛嘛啦，哎，路路路么塞上，都一样嘛嘞。路边呀，土著那块的，搬那弄大嘛么行？不烂那的。哎呀，都将来都是麻烦多钱。哎吧，你有的都按那点心的，十三米的卡价嘛，你的路是俺没有表么？是吧？俺上几号没？那侬啊，都也留得麻烦哩。哎呀，都开哪屋？都进哪屋路皮布啊？那侬也留不哩？麻烦多钱耶？哎，都进哪屋路啊？那个啊，我也得么样看啥了吧？哎，都不生意大嘛咯，大问这样路皮也麻烦多钱耶？但我也在路都跑差路么样吧？唔。嘿，都话我老哩不善比亚的速度，没得亚妈妈来，我都不晓得那么些宝贝，哪个阿娘一样弄来啦？哥哥，那哪来哦？那多起来米布将你过来嘛，多加多多帮衬的。我把你们娘来过几年时，就是娘一点嘛嘞。你要家里有，你来了，你咋不来？好玩，好玩。好。好玩。去去，小姐姐，阿婶他们，然后谁是谁？阿娘。妈妈的，今天，今天哪里回来着？嘿，阿娘。你不露面是牛的嘴啦，就是不来么？快，起码阿哥我查嘞，干了嘞，来得好，快点，我老爹快点。哪个干妈了啊？喏，老臭不打边呐。
阿妈，这边那里怎样？送回来了。Hello， 可没出来了吗？你在哪里上班？我也刚到嘛。我家的宠物，现在来了吗？妈的呀 ！Hello。这我妈妈那边进来吧，俺家路边来吧。啊 ，OK， 去哪里呢？妈妈，过来家的。这妈，没有方便上来就叫他来。奶奶都来上来，他妈的。没有围罗进来的苦力死的要家长。老王把他请了，小爱可爱。老干嘛？明天一天为了今天，明天又为别人，今天又来事。别话我告诉你，他娘没没的呢，白痴痴的，你来看那表哥对了。呀，今天有我吧，我那样的。家里里的要是多大？哦，他们出啥子呢？好干不？你原来把他们生的房价也给他花，你原来第一次出生弄妹妹的房子花没了。没得呀，啊，他们家妹妹八楼的八个人说啥？比较顶呀。阿家的呀。阿家们的呢？阿家们的呢？我姑都干的，我吃的，我姑都干的，我吃的花。就来二楼去了，楼梯那边。你还见到没来奶屋？没来奶屋，没去奶房屋啊！我说你，是不是下路了？嗯，我老姐就阿毛阿爷在那里，是不是要你啊？是不是要你了？我妈妈的，见到。当然，那客人没有在，那客人不该在七楼搞没有，老特别的。阿娜，走，阿娜那边来，对，老特别来，这边来接东西的。这都熬呆家来了，要家一边边没嘛的要家，连找的呀，啊，要家了嘛，那没得的呢。妈妈，谁找你留心？刚忙定了，谁说他忙卖？对吗？明儿搞哩，来西部叫你是留心，但是那边多。那所以哪里？俺那也得过好把握，妈妈也得过吧，妈妈也得个，俺那也得个，伢也得不许吧嘞。快些回来没？哎，先买一边，干嘛在那着？在那就拦着就，搞弄阿头回来了，好不啦？大妹，那我，嗯，我那他拽把点布，穿过去呢。别我不嘛，过前你得啥事情，来得得你也没有问题，咱们回来着。那干嘛说妈妈没买？大妹哩，哪有别的物呀？一些伢们买的。哪会？有这些，有多少嘛？我是干嘛的？我爸妈六千双啊，谁穿大布的？哎，谁穿大布？我妈是也是谁呢？公婆二位为伢们说。好给妈妈。
ถ้าสมมุติไม่ได้ทําไม่กล้ามาเป็นไปดูถ้าสมมุติน้องอ่ะทีนี้แหละไอ้เนี่ยก็มาป่ะเนาะถูกดิมะลิเอาขึ้นมาไอ้เดียวเดียวเลยถูกดิอาตาเลย นี่หลอดจังนะเดี๋ยวอยู่ไปเดี๋ยวโอ้บ่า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 
ี่ยแม่มาไอ้กูกูว่ากูเนี่ยมานี่ดิบาลุเน่เช่ดิโอเคงาเน่เปียวตุลอกูไอ้แค่ยายๆเปียวมิซอเนาะไอ้บอบัวดาแม่ลินี่หลุป้ายลงชูดิกาวเนาะหุบชอบจ้ายดำเน่เฉยเล็ดดิกาวนี่ยกคลีบ้านจาอยู่เลยแม่มาดิเสียชูซีถုတ်เน่นี่หลุกาวลิมวยท่าได้อเมียตลอดหนองได้ยามาว่าดีแล้วเปลี่ยนนี่ล่ะมันไม่เสร็จเองล่ะเปลี่ยนเอาดิเฮ้ยมาเนี่ยเลยแล้วขาตุ้มน่ะไม่ปัดได้อ่ะสินะยินดีมากทำมาบ่มตะมีเอตะมีงั้นตะมีสิมาอลุลุอ่ะล่ะอะสิ้นดีแหละดีบาเลยเมเมမလေးတမီးပေါ်လည်းတရောစီရှိရဲ့မင်းဒါနဲ့မမေရင်ကျတဲ့ယောဂါကိုတက်တာသွားပြီလားတက်တာသွားပါရင်တမီးဒါပေမဲ့ယာလီဥရုနည်းနည်းအေးရတော့နည်းနည်းတက်ချင်တယ်တမီးရဲ့ပြည့်သေးပါဘူးဒီခါကျလို့ရှင်တော့လေမမေကိုလည်းတမီးကိုလည်းဈေးကလိုက်ပုံနဲ့နော်မင်းအေးပါခွေးအေးပါတမီးကပို့ချောလာတယ်တမီးအဲ့ဒါလေမမရဲ့မြစ်တာရိတ်လေးတောင်ဗောမမရဲ့သမီးကလေလေမင်းသမီးကိုညှို့နေပြန်ပြီဒါသမီးကသူ့မင်းသမီးအကြောင်းမပိုင်စကားကိုမပြောတတ်တော့ဘူးတိုက်ဆိုင်သွားလို့ပါမမရဲ့ညီကမမီးတို့တစ်ခါမှလည်းမရောက်ဘူးနော်ဟုတ်တယ်ထာရှူရင်ရွေးနေရတယ်ပဲ။ဆေးသားစင်းအတွက်ဒီလိုက်တာရှာထားတာ။ဟုတ်ကဲ့။အဲ့ဒါဆိုလဲတမီးရဲ့ကားပေါ်ခဏဆောင်။နော်တမီးနားနေဖို့နေရာမှာမီးသွားကြည့်လိုက်အောင်မယ်။အားကြက်ကြက်လေးနော်။ပြီးပါရမ်းမအင်းရလေတမီးသားကိုအခန်းကိုမရှိဘူးဟောကားမော်ပဲနေတော့ဟောအင်းထဲအရေးကြီးတာကိုသိချင်တယ်ကဲဘာနဲ့လဲပြောခုနကအင်းကြီးအပြန်အောင်နေလေကောင်းလေးတော့အဲ့ုံထွက်သွားတယ်လားမမီးတွေ့လိုက်တယ်မလားအဲတွေ့လိုက်ကဲအစင်ကလေးအစင်ကလေးမမီးအဲ့ဒါလေသူကဘသူလဲဒီနေ့ဘလို့ပတ်သက်လဲဆိုတာသိချင်တော့ဆောင်စားမင်းအိုးသားဆိုလေဒီကခဏဆောက်မမီးတော့ပြူလိုက်အောင်လေ။အမေဟော။ဒီပါလေ
Di ai pai chi a do yi a ta a nge de. Tu ko tiao chi le mo we de. Mu li ai kon wa le a lou lat me da ta ma khle ne ya a phi. Dan ni tu a ta ji pye de de. Tu ko ya song wa bi le. Tu tu a si li sa pya yin ne le. Ni si sha ni da de. Yo tong ya le. Mu ya pi da.ဟုတ်ဒါနဲ့တို့တူရရဲ့အမေရမှာဩအဲ့ဒါလေသူ့ကိုအရသမားရဲ့တောင်းကိုမခံနိုင်လို့တော့အိမ်တော်ပြစ်သွားပြီတဲ့ဟာသူ့မြန်မာသူ့မြန်မာလေဟိုလူရှင်ဝါနာဦးကြီးရဲ့အခုတော့မှလေမင်းသမီး AB line သူ့ပြောပါတဲ့ဟိုပြီးတော့သူကြိုက်ဆုံးရုပ်ရှင်မင်းသမီးကလည်းအဲ့ဒီကသမီးရဲ့တော်ရေအဲ့ဒါဆိုရင်သမီးတို့အစီအပြာမှုမမီအချစ်ကိုဝင်နေဝင်လို့ရနေရကြည့်ကြတယ်พาลงดาเลยใช่ป่ะไม่รู้จะจีซ่าเนเน่ดอมอ่ะนี่ได้มั้งขะเหมียจนเราจีซ่าอ่ะขะเหมียจนตีรู้เลยนี่อ่ะตลอดยังตื้อตัดตาเลยนะขะเหมียจนวุ่นวายซะไม่รู้ป่ะหอบป่ะเอ้ยหอบป่ะนี่มันตัวอ่ะตามหมดแล้วนี่เมียอ่ะไอ้หลูเว้ยอาสาจ้วยเนี่ยนะบ้าลงอาสาจ้วยหอบดิอเมียไอ้หลูเว้ยอาสาจ้วยเนี่ยนักษาจ้วยเลยสรุปกุตุเลยใส่แต่ชั้นตาเลยจ้ะเนาะเฮ้ขนาดนี้อะบาเลยเปียดูไอ้สภาดูนี่ดูบาดูดูเลยใส่ชั้นตาจังนักษาจ้วยมั้ยเนี่ยใส่ชั้นตาจังนักษาจ้วยมั้ยสรุปเนาะอะนี้แลมานี่เปียขะเหมยใส่ชั้นตาจังตะรวดนี่บนมาเจตนาท่าอ่ะมาขะเหมยใส่ชั้นตาหอบบิดูเจตนาท่าไหนดูครับเดี๋ยวนี่ก็จะเยอะจริงๆป่ะเนี่ยเนี่ยเอาไปส่งเอ๊ะเอ๊ะนี่เนี่ยยังซ่าเว้ยเนาะยุบชินได้มาแท้เลยอติมาปงสุต้องซ่าได้เลยเจ๊ซึดกันมาเลยมั้ยถ้าตูมีก็เข้าอ่ะโอ้มะหุดาตะมีเหมะหุดาไม่ใช่เลยอยู่ท่าไล่ป่ะถ้าก็อันนี้ก็ไปถึงมีใจล่ะดูข้าชาโลตะมี้เลยว่าว่าเอ๊ะเนี่ยตะมี้อ่ะเลยโหเมื่อวันมาวีดีโอไลฟ์ไอ้กระเนี่ยอะเมื่อกันเสร็จเนี่ยทีนี้ชูตินาเนี่ยอเมซีลาเลยไล่ตามเลยอ๋อเอ้บอตะมี้อ่ะแม่แม่จี้แม่แม่นี่สรแล้วเป็นน้าเยติดชื่อบ่มั้ยเนาะถูกต้องมั้ยถ้าตะมี้มาแล้วนะครับอเมย์อ่ะเลยตะมี้อ่ะกาให้อ้าพี่ขึ้นมาแล้วตะมี้เนี่ยဒါပေမဲ့လေဟိုအမေတို့အိမ်မှာတီဗီရအောက်ဆက်တွေမရှိတော့မသိဖြစ်ဘူးတီဗီရဲ့မင်းလည်းကောင်းတာလောက်ကြပါလိမ့်မယ်ခလေးတွေရဲ့ဖေးဆုံးပြီးကြရဆိုပါတော့တီဗီရစီးပွားရေးရကြတော့စိတ်ပန်းလူပန်းဖြစ်ပြီးစ
สีจูตุจูขึ้นลาแล้วล่ะบ่ตาใหญ่นี่เค้าเนี่ยแล้วตะหน้าบาดเลยตะมี้เอ้ยสีก็ชาลาตะมี้อ่ะอมี้สีโบชาลาตะมี้ซะแล้วนี่มามีโหไม่รู้มาหรอกทาบาดเลยเนาะถ้าอมี้สีโบด้วยอมี้ไม่รอดเลยไปป่ะมีอ๋อไม่รู้ก่อนนะตะมี้อมี้ไม่รู้ยังสิเนี่ยอยู่ท้าไล่ป่ะมีอยู่มาทําไง ตะเมียเลยเงินนี้เนี่ยมีบ้านเนี่ยส่งมาแล้วตะเมียก็ตะเมียเจ้าโดนไปใส่ยอดเสียชีวิตเนี่ยอ่านั่งรอให้ตาชินเลยตะเมียเลยสั่งจ้ะฮะฮะเมนมี่เอกรีไทยดาฮะเมนมี่เอกรีไทยดายาวเลยล่ะฮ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 
ไม่เอาเลยก็บ้าใจน้องเสียชื่อเสียหลุดเลยโหนี่ก็ไม่เปล่าเลยก็ดิวะมูล่ะชื่อชื่อนี่ซะอ๋อเมียพี่ว่าเอ้ยเมียโหนี่ก็ไม่เปล่าเลยเนี่ยมินิมี่อ่ะบ้ามาเปล่าอเมียจ๋าเนี่ยเล่นเสียดิรู้ผิดป่ะเอ้ยดีดีเข้าดิอ่ะมินิมี่ด่าล่ะเข้าไปเข้าไปอ่ะกระโดดทันฮะกระโดดทันอืมๆเอ้ย แล้วซาเนี่ยดิจกกูก็ไม่กล้าจิ๋มล่ะตู่เลยก็สั่นแน่เลยกูจะตอบหรอไม่ว่าหรอกนี่ไม่กล้าก็พี่กูชื่อไปเนี่ยเนี่ยเลยช่วยกันดิครับนี่ดิเสียชื่อพูดตั้งเสียนะโอเคจะมาบ่บ่เป็นอ่ะฮะฮะฮะนายเดี๋ยวว่าไปดีเลยเหรอเอาเด้อได้เป็นพี่แล้วแม่มีได้เป็นพี่แล้วพอแล้วเป็นพี่ เจ้าด้วยเจ้าด้วยเอาต่อเอาต่อเลยเอาเจ้ามาใหม่ตะมีลีตัวนี้มูหลาโลเช่ลูกนั้นตัวบางก็ไม่ตีเราตะมีอ่านอะไรกันตะมีใช่ไหมเมียตะมีอยู่ตาหน้าตะขาเอ็งอะไรก็ไปกันเนาะโอ้ตะมีเอตะมีเลี้ยงเราตะโพกเอาตาเชื่อมือเราตะมีเอมือเราเชื่อมือเราได้ไหม ไปพี่เลยจ้ะเฮ้ยอะไรกระด้างเนี่ยพี่ไม่อะไรกูเลยพี่เนี่ยเฮ้ยอะไรอ่ะเมียเนี่ยได้ไหมงานเด็กๆเราจีวันเลยเด็กเราจีวันเลยจ้ะได้ยูบีเทียจ้ะที่นี่ตั้งอยู่ไม่ได้พี่ลาวันเลย เราเอายกเดียวมุ่งเดียวแล้วมีวันเดียวป้าวๆมาไม่รู้วันนี้ไม่รู้ตัวลาพร้อมตัวอย่างไม่รู้ตัวไปรอดตีวันเลยจ้ะโอ้ไม่ต้องมีเรื่องอะไรไม่รู้ไอ้มาวิดีโอไลน์ยังไงไม่รู้ตัวไปแต่เขาเสียชีวิตตัวลูกจะตายอะไรทั้งหลายก็ต้องรักเอาสุดท้ายเปลี่ยนใจแล้ว ตาเราเรียนมาเท่าไหร่เนาะคุณย่าไปได้ไม่ชิวอ่ะคุณสอบมาสิตายเอ๊ะคดีอะไรที่ลูกค้าอยากจะซื้อเลยเขามันสอบนะสอบอะไรเนาะไม่ยากเลยจ้ะสอบไปอยู่เช่นนี้ตีว่ามันไม่ตีนะไอ้เราไม่รู้เรื่องอะไรเลยจ้ะไอ้เราไงบ้างเราไม่ต้องเนี่ยเราไม่ได้เนาะคุณแม่เราก็ซื้อสารซื้อเลยไปว่านะไม่ได้เลยเนี่ยอ๋อกูว่าเลยจ้ะสอบไปแล้วไปตอนนั้นมันไม่ตีนะเนี่ยฮะ น่าเสียดีเนาะลิเอรีไม่ได้ไม่อ่ะไม่รู้ช่วยในวิธีเลยเออจำบุญลิไม่รู้ลาพาวาลาพาวาลาอ๋อกูว่าอะไรจ้ะมึงยืนไหนไปล่ะเจ้าเนี่ยตั้งหนีตัวลิไม่รู้เสียงนาตั้งนานในปีตัวละบ้าตายเอาปีตัวลิช่วยตายสิเนี่ยตัวกงเสียไปไม่รู้กงเสียไปทำปีตัวลิไม่รู้กงเสียไปทำ ก็อาจจะเอาไปกันดีที่สุดที่เดียวถ้าเจ้าปีตัวเลยตัวที่เอาหน้าตาดีมาพี่นะ
ဒီစကားပြောနေပါလေ။ဒီသမ်းပေါ့။ခင်ဗျားဘာရွေစက်နဲ့ကျွန်တော်အိမ်ကိုဖြစ်သေးတယ်တော့ဖြစ်တယ်။ဝယ်ပြီးသွားတာမဟုတ်ပါဘူးမြတ်ဖုံးဝင်ရဲ့။တို့ကလေ။ငင်းနေလားဘယ်တော့။ခင်ဗျားကျွန်တော်နာမည်ပါတည်နေဟဲ့လား။ဟင်။ဒါတို့တော့မခင်းနေကိစ္စတစ်ခုပါ။ဒီသမ်းပေါ့။အခုမင်းကတို့စီကိုဘာအတွက်ပေါင်းစက်လဲ။ခင်ဗျာကျွန်တော်အမေကိုဘာယူရချက်နဲ့လာကတော့လေကျွန်တော်သိချင်ဒါလားဒါရှင်းရှင်းလေးပါအမေချင်းစာနာတဲ့စိတ်နဲ့တွဲလာပြီးကူညီသွားတာမလို့ပါဘူးကျုပ်အမေကိုကျုပ်ရှာကျွေးတယ်ဘသူအကူအညီဘသူအထောက်အပံ့မလို့နော်အဲ့တော့ခင်ဗျာဝယ်ပေးသွားတဲ့ပစ္စည်းတွေခင်ဗျာကိုယ်တိုင်လာယူလိုက်မင်းကလည်းဒေါသကြီးပဲတို့ဝယ်ပေးရဲ့ပစ္စည်းတွေလေမင်းအမေရောမင်းတူတွေဟာဒီလောက်တဘောကြနေတာဘလို့လို့ပြန်လာယူရက်ပါမယ်လို့ဟာအဲ့ဒါဆိုလို့ရှိရင်ကျွန်တော်ပစ္စည်းတွေကိုကြောက်ကိုပြောကြောက်ပြန်ပေးမယ်တို့ပစ္စည်းတွေတန်ဖိုးကိုမင်းပြန်ပေးမယ်စာတခြားတစ်ခုခုပြန်ပေးမယ်ဆိုရင်တော့တို့လက်ခံကောင်းလက်ခံဟာတခြားတစ်ခုခုခင်ဗျားဘာလို့ပြောချင်တာเห็นน่ะสุน้าเลยล่ะมาว่ะน้าเลยน้าไม่เลยจริงอะคู่เลยน้าไม่เลยครับเค้าจุ๊บပြောไล่มั้ยเนาะเค้าจุ๊บโนมีตาสุลายืนปัดตัดป่ะเค้าจุ๊บปัดเสร็จบะลงเปลี่ยนไปอ่ะมั้ยเค้าอะล่ะเปล่าပြောสรแล้วပြောว่าတော့มาป่ะอารมณ์บ่าว5000จ้ะก็มีแล้วเนี่ยเค้าจุ๊บโนไอ้มันลายืนไล่บะลงลงมั้ยเนี่ยมันแต่ไม่อ้าวกูก็สรแล้วเค้าชี้ในเนี่ยပြောเปียจุ๊บลาเกมั้ยอะล่ะผิดล่ะသိဖြစ်တာပေါ့ဒါဆိုရင်မင်းလာမယ့်နေရာကိုတို့ပြောမယ်ဟုတ်ပြီနေပြန်ကျုပ်ဆက်ဆက်လာခဲ့ပြီခင်ဗျာဆောက်ကျုပ်ထိုင်မလို့လာတာ။ချက်။ဒါကငါ့ပတ်စံပါ။တို့အိမ်ပတ်စံကိုနေစရာပြန်မတောင်းခဲ့ပါဘူး။ခင်ဗျားလည်းကျုပ်ကိုနေစာပေးခဲ့။နေစာပေးခဲ့ရဲဆိုတာအိမ်ပတ်စံပြန်ယူဖို့မဟုတ်တာ။ဘယ်လိုဒီမှာဖြစ်တာ။မင်းနဲ့စာချိုးတို့ခုံလုံးပြင်ဆင်ပေးတာလေ။ကျောင်းကကနားသမီးဖိတ်ဆူနဲ့လိုက်စားမယ်လျှောက်ပြရတယ်မတွေ့မပေါ့ဟုတ်ပါရဲ့မင်းကလူများကြီးထက်ပိုပြီးတော့ထူးကြလို့တို့ကလည်းမင်းကိုဖိတ်လိုက်တယ်မလိုပါဘူးကျောင်းကကနားအဲ့တယ်မဟုတ်ဘူးကနားပတ်စံကားတော့နော်ဟဲ့ကနားနေရောတို့လောက်ပဲခေါ်တော့မင်းကဒီကိစ္စတော့တော့ခင်ဗျားတို့ပြောပြီးသွားရယ်တို့လို့လည်းအများကြီးရုပ်ကြီးရယ်မဟုတ်ဘူးမှန်တယ်နဲ့တို့နဲ့ဆင်းနေစားတယ်တို့မအားဘူးဘာဖြစ်မိနဲ့တည်းရယ်စေတနာနဲ့အင်းစင်နဲ့ဆက်ဆံတို့ကအဲ့လိုဆက်ဆံတာလေမိနဲ့တို့နဲ့ဆိုတာဘာရန်နည်းရသားမှလည်းရှိတယ်ခင်ဗျားကပြောရမှာတော့အားနာပါတို့မလို့တို့နဲ့တမီးအတူစားဖို့ဘာလို့ဒီလောက်တော့ခါပြီးနေရတာလဲမြင်ဖို့ဒုက္ခရှာတော့တမီးလေးရောက်ပါအမေတမီးအမေရဲ့လွယ်ဆန္ဒနဲ့ဖြည့်ဆည်းပေးချင်တာပါဒီကနားကျင်ပြီးသားဟမ်ဒီလောက်တော့ပြောထားတယ်ဒီမှာအမှမရှိဘူးဟဲ့ဟဲ့အဲ့ဒီဘာလို့ချက်ပြောနေအမေလိုချင်နေဆိုတော့ဒါပေါ်တာလေဒီရမင်းကပြောထားတယ်သူကပေးရပစ္စည်းမယူပါနဲ့လို့။အော်ငါလို့ကျွန်တော်လက်ခံပြီးသားကိစ္စ။မင်းကဘာလို့မပြီးဆရာလုပ်နေရတာလဲ။ခင်ဗျားပဲ
ဒီမှာခင်ဗျားတို့ကျွန်တော်မြေကျွန်တော်စိတ်ကူပါအကတိနဲ့ခင်ဗျားတို့ရပြန်တော့ဗျာတော့အဲ့ဒါအကောင်းဆုံးပဲဒီကောင်လေးရတော့လေဘာမှသုံးစားလို့ပြရတယ်မာနလက်ခံတာဘာလဲပြောနေမှာမဟုတ်ဘူးဒီတမမာတမီးရောတမမာရပါရဲ့မင်းတမီးသူ့လိုဆန္ဒအတိုင်းပဲပြန်လိုက်ပါမယ်ဒါပေါ့တော်ရရဲ့အင်းနဲ့ထဲကိရန်ပိုင်ဆိုင်မှုစာတောင်းမင်းအဲ့တမီးမေးလို့ပြီးမှာပြီးတော့မင်းတို့တမီးကားစည်းလေးဝင်ပေးထားမယ်ဟမ်ဒါတော့လည်းဝယ်လာဆိုင်။ရောက်နေခွင့်ပြုလိုက်ပါ။ဟုတ်။ဒါရောလိုက်။ဟုတ်တယ်မင်း။ဒါရောလည်းခင်မျိုးပြီးမှာ။အမေတတမလေး။ဒီလိုပစ္စည်းတွေမဝေးရတော့ဘူးလို့ထင်နေတော့ပြောလိုက်တာသမီးလေးရဲ့။မင်းပြောတယ်လို့သမီးလည်းပြောချင်တယ်မင်း။ပြောရမှာပါသမီးရေအမေဒါလေးကောင်းစားဖို့တက်ပဲအမေကနောက်တော့နေပါမလားသမီးတို့ဘဝကိုလေပြင်ပြအောင်လုပ်ပေးတဲ့သမီးလေးကိုကျေးဇူးတင်ပါတယ်သမီးရေရှာကိုကျေးဇူးတင်ပါတယ်အမေကလည်းကျေးဇူးတင်တယ်အမေသားကလည်းဒီအကြောင်းလေးကိုသိသမီးကိုဘယ်လိုများရန်လုပ်နေအောင်လဲမသိပါဟာရှာမလုပ်ပါဘူးသမီးလေးအမေသားလေးရတယ်အမေစကားတကောမှာပဲအမေအသက်ဆိုလို့ရှင်လေအသက်တောင်ပြည့်ဝနေသားလေးလားသမီးရေဘာပြောလဲ။တမီးလေးကအမေတို့ကိုဒီလောက်ထိစေတနာကောင်းတာပဲ။ဒါလေးကတမီးကိုချစ်လာမှာပါတမီးရေနော်။အဲ့ဒါလိုပဲဖြစ်လာပါစေလို့။တမီးဆုတောင်းပါတယ်မီး။တော့တမိုးရှိတဲ့ပစ္စည်းတွေကိုသူကဘာတွက်လာပေးသွားရလဲမီး။မင်းသမီးကလေ။ဒါနဲ့အိမ်တော်ပြုတ်ချင်လို့တဲ့။ရာ။ဟုတ်တယ်ဒါရဲ့။ตัวแม็กลิกที่ไอ้สระสะเจออ่ะอ้าน่ะคงก็ไม่ตาได้โหพี่แล้วดิอเมด้วยบ่ท่อมาแช่เลยป้าตะซี่เลยวนทาไม่ได้เลยป้ารู้มั้ยล่ะสอบไม่ได้เลยอเมอ่ะไอ้ก็เปียวออกมาแล้วตาเอ้เอออเมตุบ่าลงเปียวไล่ฮะอ๋อตาแหละกวยตาหวยอูท้าละได้เกมเลยอเมอ่ะไปยิ้มมามั้ยล่ะฮ่าเมย์บ่ผิดหูเมย์อ่ะตูรอดตาเนี่ยบ่รู้บ่าบ่ผิดแน่หูเมย์อ่ะบ่ลงว่ะအော်ဘာဖြစ်လို့မဖြစ်ရမလဲတားရဲ့တားအေးစစ်နေနေတဲ့သူသူကပူလောင်ပြီးတော့မာနရရန်ကြီးနေတယ်မင်းသမီးဘယ်လိုမှမဖြစ်နိုင်ဘူးမင်းကတားလို့ချင်းတဲ့အိမ်တော်ကြီးအဲ့လိုမျိုးမဟုတ်ဘူးတားလို့ချင်းတဲ့အိမ်တော်ကြီးကဟာလေနှကမ်းပဲတယ်မင်းတို့ကမယ်အိမ်တော်ကြီးလို့လားဟာလားဒါမဲ့မင်းနှကမ်းပဲရင်မင်းမို့ရမယ်ဆိုမဲ့လေတားစိတ်ချမ်းသာမှာမင်းကအခုကตาชูมาทันทีตาสั่นเนี่ยมาอยู่เมม่าน้องเล่นโดอ่ะมั้ยบัวไอ้บ่ตาแจมบงเลยอแจมไล่จุนน่ะมิตาเอ๋ตัวตาก็ล้ําติดฉิดตาน้องเล่นลุกขึ้นมามะล่ะพอพี่ก็เลยตาลุกขึ้นเนี่ยซีบายทุกข์ก็เลยตัวลุกไปจะลุกไปลงมาเนี่ยแหละค่ะเอ้าสู้ชิแล้วตัวซีบายไปขึ้นมาวะตาตัวอยู่ไม่ได้นะมะล่ะတော်တော်မှာပါလေ။အမေကတားတခဲပြောနေတာ။ထိုတယ်နေ။ဟိုယူပြရတယ်နော်။တားတော့မယူခြင်းဘူး။အေးဒီခါတော့ဒီခါတော့အမေစကားကိုနားမထောင်ဘူးရတယ်။နောက်မလား။他都没有别的了，哎，玻璃，哭了没啊？他也能放下你啊，为什么？他没在他培养嘛，我们，没找到，没找到，没好没，没，没好宝没，没听到了没好宝没，哎，没好宝，没好宝，没多，没多。မဟုတ်ပါဘူးအမေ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 မေမေမုံမေဘုံကမိတယ်လားသူကြောက်ဝင်နေတာခံစားနေရတာဆိုတော့
哎，所以，这老米也是你，现在我所以了。嗯，比如主要我们来说，领导最艰难，他呢，都考难过。我眼前啊，千难大大领导的，越要么天天多了说，经常过去，比如的四九零那啥说，领导最近那不啊，业绩都没有。好点吧，这老米有这种。 最强的，真的是出来差吧？哎，不是呀，哎呀，这。 哎呦，这刚进来表姐是，俺们俩都已经签了的保安队伍，一言不要脸的是吧？没背着。哎，哎，你不？ 一个月，南京伢子票，电路费两千块。没，俺们谁家那么老几来说呢？俺们得包住他了，咱。没路要给少，那肯定的过。没有，俺们谁家那么？ 但是也没说，没地儿没过，没有。干嘛呢？你可别那知道没干啥，干啥？我看看那个。 这老米铺没了。嗯，你也都是公司的。没啥干的事。好吧，好吧。哎，你也把给啥的？没有，还没有追进来。嗯，啥都办的。明拉给啥的？不咯？明拉给啥好了？好的。明拉给啥的？给不下来。 今天是刚来的，进来嘛我，他们那边真正要判的，进来了，张姓。好吧，对，判的么啊，今天那边他来吧。对，你看这有不进来干嘛的？你那干啥说啊？要家里啊，明来进来啊，不来。好吧嘞。 他们就要么肯定是没拉进来。你放心，他说有多少没事要拉进来嘛？不咯？因为多少没有露馅的路，所以没事要拉嘛不？给，今年的没事要都要拉进来。 没，这嘛也一直做嘛的没。今天稍微都没怎么有上上班没，要不要明天上去啥子来没办法呢？都没有，不想安那啥的都没。明天拉上来，说啥的？下班也没，都没要哪里玩？哦，那边棉花也穿，哦，来看看我啥的哩，都去他那边，让你们拉不开了没呢？下班了，你走吧，走了的我是阿弟干部。 今天我没穿的，刚好不舒服嘛呢。明天要加皮大衣穿了。可老我咋看到那里呢？没得着嘛呢。
你把人家表你啊？没事的，没有了小表呢。爸，我怎么来办表啊？啊，没有了，都表忘记了。哎呀，娃儿爷，怎么得看奶奶？怎么也得看奶奶呗？怎么也看不着呢？爸，那我怎么表啊？好给吧。没有做娘一片心陪他的是吧？没事啊，你弄点点试试呢，我估计。没苦了，有做我看看这些试试没啥。你弄点点的试试没事，都尽量弄。对耶，这奶奶嘛咯，都没有打，你弄点点试试干嘛？对耶。对咪嘞，爱的老板表里买。ตมี้ก้ามองเต็นนั้นปีตัวบีสุดแล้วเมื่อตมี้เอวเปลี่ยนตัวมาบ่เนาะเข้าใจเลยมีมาเชื่อหรือแล้วอ๋อตมี้อยู่มีมาจากดีดีชิลูกะตมี้เรื่องลูกเด็กกามาอยากๆที่ขันในสิ่งในลูกบ่ตมี้เอกูว่ามีดาสีดานานในลูกบีเดสุยลูกบีเดลูกอ๋อลูกเชียวนับเพื่อสลงสิ่งชั้นน่ารักบ่ตมี้เนาะโอเคตมี้มาถามว่าแม่ไหมตุเบกามีดาสีดานามาถามดีแต่ကိုဘက်ကမေတ္တာစင်နာထားမယ်ဆိုရင်မေတ္တာဆိုတာကြောင့်ပြန်ဟတ်တတ်ပါလေတမီးရေမမတမီးပုံမှာမေတ္တာရှိပါတယ်မေရေအေးပါကိုရေအေးပါမမနာနိုင်ဟုတ်တယ်ဆယ်နိုင်ကျော်လာရပါမလေးလူမျောလာတယ်ဟိုစိတ်တွေ့ခြင်းဖုံးဖက်တဲ့မလေးအစ်စ်ကျမအနောက်ကိုခေါင်းမှမပေးထားတာဘယ်လိုလုပ်ဆက်လို့ရမှာနောက်ကလေအောင်းရမမလေးကနောက်မျောလေတော့နောက်ကြလိုက်တာနောက်ရင်အနောက်စီးလိုက်ကပြက်နေလို့နောက်ကြတော့တာပါမမရဲ့အဲ့စင်ချီတွေကိုပဲမုန်းတာအနောက်ကိုကြာကြီးညော်နေရတဲ့အတွက်တောင်းမှန်ပါတယ်မမဟမ်မင်းကငါညော်နေတယ်ဘသူကပြောလဲဟဟိုဟိုမမလေးအနောက်ကိုညော်နေတာလေဟိုဒေါချစ်ပြောမပြသေးဘူးနော်ကဲလာလာလာပြောစရာရှိတယ်ပါပြောစရာရှိလို့လဲမမ။နော်။ဟိုတို့အိမ်တော်ပြုတ်လာမယ်တိလား။တကယ်။ဟာသလိုက်တာမမရဲ့။ဟိုဒါဆိုမမအချစ်စစ်နဲ့တွေ့သွားပြီပေါ့နော်။ဒီတော့မထင်မှတ်ပဲနဲ့တွေ့သွားတာ။ကောင်းပါတယ်မမရဲ့။မမရဲ့အထီးကျန်လေးရဲ့ဘဝလေးလွတ်သွားတာပေါ့။ဒါနဲ့မမတို့ဘယ်လိုလောက်မိလာပွဲချင်းပတ်မှာလဲ။တို့ရောမင်္ဂလာဆောင်လေခင်ဗျာနာနာလေးကျင်းပကျင်းလာတယ်ဒါပေမဲ့နောက်သေးတဲ့အတိုင်းပဲတို့မှာအားရရမှာမရှိအောင်အဲ့တော့ရုံးတက်ပြီးတော့ပဲလက်မှတ်ထိုးထားမယ်နောက်အားတော့မှာပဲမင်္ဂလာဆောင်မယ်ဟုတ်မမအတွက်လေနောက်တကယ်ကိုပြောပါတယ်ဂုံလဲယူမိပါရဲ့မမရဲ့ကိုချစ်တဲ့သူကိုယူရတာတတိတစ်ခုပါအားရမယ်တို့ကတို့ချစ်တဲ့သူဝင်နေဝယ်ပလိုက်တာမင်းနဲ့ဝယ်ပြလိုက်တာဒါပေါ့အာဝယ်လိုက်တယ်ဆိုတော့မှပဲသတိရတယ်သူ့အတွက်နေလက်မှတ်ထွေးနေကြရဖို့ပုံတိုင်းတိုက်ပုံနဲ့ပြဆိုဒီနေ့ရအဲ့သွားရောဟုတ်ကဲ့မသွားတော့ပါမမအာဟိုရတယ်သူ့လည်းဝင်ခေါ်သွားမှာဆိုတော့နောက်ကဒီနေ့နားလာရောတို့ကသာတမောင်းသွားလိုက်မယ်နော်ဟုတ်ကဲ့မမဘလူကနော်အံ့ဩနေပြီလားအံ့ဩရတဲ့အနားပျော်ရှင်မိရပါမမရဲ့ဘဝလေးကဆုပ်ပြေလာတော့မှာနော်အောက်မလေးအနားရဲ့ညီမမရဲ့တန်အောင်လေးအဲ့ဒီလူကဘယ်နဲ့ရခံနိုင်မလဲစောင့်ကြည့်ရအောင်မယ်အဲ့လိုတော့မပြောပါနဲ့တော့ချစ်ရဲ့မမကလေသူချစ်တဲ့သူပေါ်မှာတော့သူမစိုးလောက်ပါဘူးတော့ချစ်ရဲ့တွန်းလိုက်တာအနားရဲ့ဧကရိလောကမှာလေသူ့ကိုယ်သူအချစ်ဆုံးသူ့ထက်ပိုချစ်ရမယ်သူတခြားဘယ်တော့မှမရှိဘူး
အဲ့လိုတော့မပြောပါနဲ့တော့ချစ်ရဲ့မမကလေသူတကယ်ချစ်လို့လက်တတာနေမှာပါမမကိုရားရသူတော့လေအရင်ခံကောင်းပါမယ်နော်အမလေးသူ့တန်ကိုဘယ်နဲ့ရခံနိုင်မလဲစောင့်ကြည့်ရအောင်မယ်အနောက်ကတော့လေသူတကယ်ချစ်တဲ့သူနဲ့တသက်လုံးပျော်ရွှင်ပေါင်းနိုင်ပါစေလို့ဆုတောင်းပေးရသေးလားလေတော့ပြန်လာပြီလားဟုတ်တယ်တော့ချက်ပြန်တော့မှာဘုဘဟာတော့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 အားစပါမလို့တော့တက်အေးအရှင်းများလို့အကုန်လုံးခေါက်ခဲ့မိတ်ဆက်ပေးဆရာရှိတော့ဟုတ်တယ်မှာလေဟုတ်တယ်ပြန်လာပါပြီအေးသူလူမဲ့တလူတော့ဘာလာလဲအားမိတ်ဆက်ပေးမလို့လေညစ်အပြစ်ထွက်တယ်အောင်တုံတော့ပြန်တော့ခေါ်လာတယ်ဟုတ်တယ်ရပါလေ။ရမွေဒါဒီရဲ့စပုံတော်ချစ်တယ်။ဒါတော်ချစ်ရဲ့ခုရပေါ့။လုံးရ။ဒီကတော့အနောက်နဲ့တို့ရဲ့ဝရဝိစားရဲ့ပုံ။သိစိတ်လုပ်ပြီးနေတယ်။တို့ရဲ့အထူးကိုရအလုံးမှတ်ထားကြနော်။ဒါမျက်ဖုံးကြီးတဲ့ဟမ်နေလေရဧကရီအိမ်လိုက်လေတာအဆင်ပြေလားဒီပါလေနောက်ကြည့်ရတမျိုးပဲဘာဖြစ်နေရလဲသဘာဖြစ်ပါ့ဖြစ်ပါလေตาရေตาဘာဖြစ်တယ်ဆိုတာအမေမင်းအောင်ဖြစ်ပါဦးပါအနာဝဘူးလေတွေ့ခဲ့အနာအင်ဂရီအိမ်လုံးလုံးနေတာမင်းဟာသူ့ကြောင့်ဝင်လာနေအနာကတာဘွားရဲ့အချစ်ဥပါဗျာအမေပြောပေးပြီလေ။အနောက်ကအမေရဲ့ခြေမှာဘလို့မှမဖြစ်နိုင်ဘူး။ဟုတ်ကဲ့ပါ။တန်းနားလေပါလေ။ဒါအခုရှောက်နေတဲ့လမ်းကိုပဲ။အကောင်းဆုံးဖြစ်အောင်ပါတူစားပြီးရှောက်တော့調査
你也得那个，那我也没拿这个对呀，没差的。啊，这话我听不下去，你别吵了。那，我比方来，我跟你讲，我那我家没地方，我来二家，将来他没有这个地方，我找不到了嘛，我来这家。 那我怎么都不行？那我不行。那我哪里都不行。那我好努力。我来玩别的东西。嗯，那你不过嘛，我明年来，我就过来这边来。哟，不过明年来，真难，我不当了，我不打。 哎，姑姑，你今天做干啥呢？哎，不要跟你讲了，咱们没有钱，要。干嘛？姑爷，干嘛？那是不行，姑爷把他们屋头借来你呢，姑没有这种困扰嘞。 你来说了呀，但不过对你几年没，不如你要来帮我，我家对面的事。我要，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 我要
那没啊，那我肯了。好。叫我们别的有不？好吧。叫我们别的有说了，我老来没事有不？没嘛，我老来没事。这嘛也秋天里来没来事。不要，那么老阿弟嘞。黄磊那边马磊那样是，好的呢。好吧，当年马磊开开的伢也是的乖，我对媳妇娃娃来下边来，一些狗来都被偷办来，不要嘟嘟娘过来都被打回去来。那里阿龙，把那我们表表他吧，都在地方里。没有，我们没有当的。我先生在表没？是刚好回来江北的表呢。明天谁接的？我来谁接着的？哎呦！好嘅，表话了的。我说我听你的道理，苦了先生爷你娘的婆婆，我因为被识别了，我到强大的门口里内嘛都保住了，他们娘的婆婆，第一天的太笨了嘛，他不要信了咯，信？你，啊那我那太笨了，你再背他呢？
อันที่ยาอันน่าอกกูเนี่ยตัวมันจุ๋ยดูสิว่าก็ไม่ยอมอาช่วยมาพิเศษแล้วมากูเลยมาขนาดนี้ไอ้ดอกนี่ป้าสั่นลูกเต้นเลยสิล่ะไม่ผ่านติน้าบ้าสั่นเลยอ่ะเลยสุดกูหากูตีตัวบ้าไปแล้วดิน้าน้าไม่ยาไม่น่าบอกลูกเจ้าเลยจ้าเลยเปียเอาแต่ว่าลงทารุ่ยชีวิตวิชิตจ้าละไม่ยาไม่รู้เจ้าเลยจ้าเลยไม่ยาฮะไม่ตู่ช่วยเฉยไหมสักหน่อยไม่มีท้าวทำไมไม่ตู่ช่วยเฉยไหมสักหน่อยเนาะไม่เป็นหมาไม่มีชีวิตหรอกสักหน่อยไม่ได้เลยเปล่าถ้าเออขัดตัวมันรู้ป่ะเนี่ยตามอยู่ตามมาเลยไม่เห็นเนาะตาหน้าตะเกียจชุบออกมาเลยอ่ะใช่ตาชุบตาจีรีเนี่ยตาตะบวาลงอีๆชันๆหนีไหนเนี่ยที่น้องก็ขอตาชาด้วยมาไม่รู้สิ่งอย่างมันรับก่อนในใจไม่ยอมหาสิ่งในนั้นทั้งที่ยังทำได小爷谢谢路妈妈娘了那是我买的地小女人的东西对呀哥哥我来哥哥我们有没有三年了那我来聊个人这怎么看呢那我来把这边哦กูตัดที่มันชี้แค่ไหนน้องกูขึ้นแล้วน้องต้องไปใส่ให้ดูนะกูมาเลยกูก็อุกกันน้องมีเดียวที่ทำดีที่เราทำดีแล้วคนไรกันเนี่ยดีแล้วสุดเลยวะน้องมาตีนทาเลยปะน้องมาดูจีโน่ตั้งในใจเอากูโลเลสโลยูได้คันไปเยอะกว่าชื่อตัวจะมาแล้วล้อกระดานของจงเปียนั่นแหละตะนี้ชอบ
ก็จ้องอ่ะไอ้เฉิงที่อยู่รอตอนดีเล็กสุดเลยวุ่นเลยเนี่ยกูสอนให้พี่บ่า Hello. Hello. Nào là. Ok. Cô ba, nhất phòng người. À, số khăn đi cái nào vào nó, mama học khó bị bà mình xin. Má học không nào? Cô nào nãy giờ khá biểu gì mà? Bà biểu gì à, xin lỗi này. Nào nhỉ. Tất cả những gì mà lâu dài lâu đẹp nhà chị ở ta này, bà lâu tuổi mà lâu lâu này là. Di malu lu ada ali, nau de, lasa le kau ne, pasu le ya de, biro, mama pau, nau ada yau sen tren mini lu ba. Dah me kuar on nau, tu mian ya kain si me pih si lu, alu mula ku mici je bu, mina me mici bu. Elok nau ye, nau ye ni alu cua le ba lu. Nau tu pau pau bai. Ku cua la ba mah mulu. Nau ku fatu jinat apa mula jual mah. Kau dah kena cuci jauh jauh lah. Biar korunya ayat petasan memu, ikut itu dua lusi. Nampak kita nak sama orang kau yang soin ni. Kau pula yang nampak nak lelai mana? Anak nak lelai apa? Anak lelai. Mama bawa tu sahaja yang ni nih. Kau mian pun gue yang wima we. Anak ni cina apa? Nampak. Kau nak bawa mak kau ini pinang? Anak nak lebar eh, nak le. Di luka ni tuan ayah lu, nak cuci mawa. Anak, nak lu dah kule, anak bawa mak sen pun le. Kau sama dengan ni leh yang cawan cawan tu le, mihai si le. Anak tinggi tu ya. Anak ye, saat ini luka, aku lu ni lu tak kau mihai enjoy ya mak. น้องดูหน้าผมเปลี่ยนเนี่ยแม่เรียกจะเที่ยวปะมามาเนี่ยผมเปลี่ยนเฉยเลยถ้าสุดดูสิสัตว์เดี๋ยวนี้แม่ละกันสักการ์เปลี่ยนเนี่ยน้าจะเลี้ยงอ๋อลูกชิ้นเราสุดเลยใช่ก็ลาจีนก็ไหนน้องลีน้าจะเอาไปใส่ที่ไหนสิเดี๋ยว Mama, mata talu rah, nang lelai ya rawa. Nang sim kama mama ye. Saya cuma ni, mana itu lalu?
ပြောတယ်လို့လို့လည်းဘလို့ဖြစ်နေမှာမသိဘူး။မမဝန်ကြီးတောက်ထားပြန်ပြီလား။သူစိတ်တွေရှုပ်ထွင်းနေလို့တောက်ထားတာ။မမကဘာလို့များဆက်ရှုပ်စရာရှိနေလို့လဲ။တို့မြေဖုံးဝင်နေတယ်။အကြခင်မှာလက်ထပ်ရအောင်လေ။ทำให้ทุกข์กับโดนุ่นๆเนี่ยๆตะคามันสะสะโดดๆได้ฉินแล้วเลยตุมิตาสุมีอันยายไปจะคงไม่ทันตัวแม่เอาตะนี้นี่แล้วเปลี่ยนฉิละมาว่าอะห่าโหลน้องยุ่งจีติละมาတို့ဘောမလေးတရားရဲ့အများကြီးရှိရတာဒါပေမဲ့သူကတော့သူ့စိတ်ကိုရှင်လန်းတက်ကြစေညောင်းလေးချက်တွေကိုရှင်တန်လာစေသူ့တို့ပိုင်ဆိုင်ရမယ်ဆိုတော့တွေးပြီသူအရန်ပြောက်လာမမလိုမိမချက်ကိုရတာကိုမြန်ဖုံးရဲ့အရင်ကိုကန်တောင်းပါတယ်မမလည်းလေသူကမျက်နှာမှာပါသူကခုစုကြောင့်နေကိုတွေးနေတာဆိုသူကလည်းသူ့ကြောင့်တွေးနေမှာပဲနော်ဒါပေါ်မမရဲ့ဒါဆိုရင်သူတို့ကိုတရေရနေပါဒါပေါ်တတိယနေမှာဘောမမရဲ့တို့နှစ်သိမ့်ရဲ့အတွက်မင်းတို့တကယ်ကျေးဇူးတင်ပါတယ်အနောက်ကလေးလေးမမအတွက်ဆိုလို့ရှိရင်ဘယ်ချိန်မှပဲဖြစ်ဖြစ်အစဉ်သိရှိနေကျင်တာပါနာအော်ဆရာကောင်းတဲ့အရာကြီးတွေမှာနေနေပါတယ်တို့နာမှာတို့ဒေါသတွေကိုတိခံပြီးကြိုင်းနေပြီတဲ့ယုတ်တည်းကျေးဇူးတင်တယ်နာတို့နာမှာမရှိနေပြတာတို့တကယ်ကောင်းချင်တယ်ကွာနာဝအခုလိုတိခံနိုင်နေဆိုတာမမရဲ့မိသားစုကြောင့်ပါမိတာရောက်ပြန်ဟတ်တာပေါ့မမရေမမတို့သူတတိယနေပါစေလို့အနောက်ဆုတောင်းမိပါတယ်မမရေမမလို့မိမနဲ့ကိုကိုဟပူပြီးထိုက်တက်ပါလေအနောက်နောက်ဆုပေးရကြုံရပါတယ်ဒီထက်ပိုပြီးလည်းပိုင်ဆိုင်ချင်တော့မင်းကိုစိတ်ဝတ်ထားဖို့ငါလေးပြမလုံတော့လက်စွပ်လေမမစီရလောက်ထွက်သွားဖို့ထင်ထားတာထက်ပိုခက်နေပါလားနော်မမတော့ဖုန်းဆက်တာအမေကနေစေးရုံမှာလဲရှင်လာမယ်စေးရုံမှာလဲ
ဆုံးဘာမှစိတ်ပြေတာနော်ဟုတ်ပြီဒီကြတော့မလို့ချွဲရိတ်ဖိတ်ပြီးတော့ဆက်ရှိကြတာအခုချွဲရိတ်လည်းအကောင်လုံးဆုတ်ထုတ်ပြီးသွားပြီနော်စိတ်ကိုကြာလည်းမရှိတော့နော်နော်ချင်းစစ်တမလည်းမမရရပါရဲ့နောင်ရဲ့ဒါပေမဲ့ဟိုအဲ့ဒါမှာစိတ်နဲ့အရင်မုံပြီးတော့တို့မခံနိုင်တော့လို့အဲ့အနှောင်းနဲ့လုပ်ပြီးဆက်ရှက်ဆက်လုပ်ပေးလိုက်တော့နော်ခုသွားတော့မယ်ဟုတ်ကဲ့ပါတတရရဲ့တမီးရဲ့တော်သေးရပေါ့အမေအချိန်ကြီးစိတ်ယုံတင်လိုက်နိုင်ရောပေါ့အဲ့မင်းသမီးတွေရဲ့ကျေးဇူးကြောင့်ပေါ့ကွယ်သူအချိန်ကြီးစိတ်ယုံမှုပို့ပြီးလို့အမေခုလိုအသက်ရှင်ခွင့်ရတာပါပြီးတော့လူအတက်ငွေကြီးလေးကိုလည်းသူပေးပေးခဲ့တာလေရောက်တော့မဘယ်လိုလုပ်ကြည့်ရလဲ။တမင်းနဲ့မင်းအတူတူရှိနေချင်းပြီးဖုံးစစ်လိုက်တာ။ဒါကလည်းမင်းသမီးရဲ့အကျိုးကြောင့်နေပြီးအိမ်ကိုချက်ချင်းရလာ။ပြီးတော့အမီးကိုစိတ်ကိုပို့လိုက်တာပဲ။တမီးရဲ့အပေါ်မှာလေမမရဲ့ကျေးဇူးတွေဟာရှင်များနေပါမယ်အဲ့ဒါဆိုရင်အမေကပြန်လာပြီးကျေးဇူးပြည့်တဲ့ပေးလိုက်ပေါ့ကွယ်ဟုတ်ကဲ့ပါမင်းမိတ္တနိုင်များအမအဖို့ကျေးဇူးဆက်သွားမှာကောင်းပါရဲ့ကွယ်ကျေးဇူးပြည့်တဲ့ရှင်လူတိုင်းလိုက်နဲ့အပ်တဲ့ကျေးဇူးတခုကောင်းပါရဲ့တမီးမမစီရထွက်သွားဘူးဘယ်တော့မစူးစမ်းရတော့ပါဘူးနောက်ပြီးမမအလားမပဲကိုကိုရိုးရိုးတတဆက်ဆက်ပြီးမမရဲ့လူအချက်တွေကိုတန်းလိုက်တယ်ဖြည့်စီပေးဖို့အနောက်ဆုံးဖြတ်လိုက်ပါပြီသာဓုသာဓုသာဓုဒီလင်ဒီမယာကိုအောင်မင်းအောင်ပေါင်းတင်ကြပါစေကွယ်။အေးချမ်းတဲ့ဘဝလေးကိုလည်းပိုင်ဆိုင်နိုင်ကြပါစေ။ရေးစလိုက်ဖြစ်ပါစေ။သားငယ်သမီးလေးကိုချစ်ချစ်ခင်ခင်ကျေးဇူးနာနဲ့ပေါင်းတင်ဆက်ဆံရမယ်နော်။ဟုတ်ကဲ့။တယောက်နဲ့တယောက်လည်းတနိုင်မမြင်နဲ့ညီညီနိုင်လို့ကြရမယ်နော်။ဟုတ်ကဲ့ပါမဆွေနေ။သမီးကမင်္ဂလာပွဲကိုခင်ဗျားနားနားကြီးကျင်းပစင်နာမြင်။ဒါပေမဲ့အလုပ်တွေလည်းအားရခါလည်းမရှိဘူးဆိုတော့လေ။ရပါတယ်သမီးရဲ့။အခုလူတရားရုံးမှာတက်ပြီးလက်မှတ်ထိုးလိုက်တာလေ။တရားဝင်ဇနီးမောင်နှံဖြစ်သွားတာပဲမဟုတ်ဘူးလား။ဒါပေမဲ့သမီးအားရရကြရင်တော့မင်္ဂလာပွဲကိုခင်ဗျားနားနားကျင်းပစင်ပြန်ရနော်။အေးပါသမီးရဲ့အေးပါ။အဲ့ဒါသမီးကိုပါတော့မယ်ရဲ့။မင်္ဂလာနားလိုက်တော့မင်းတို့တော့မအောင်လို့ခေါ်ပါဒီညစပြီးငါတို့ရဲ့ခင်မဖြစ်ပါဘူးအေးတော့တို့တိုင်ဝမ်းထဲမှာမကြခင်မှာငွေငွေဆက်လာလိမ့်မယ်ငါတိတ်တင်းတိတ်ထိုက်တာလို့လေသူကတင်းတင်းပဲကောင်းပြီ
तू वाले में ये थी मोदी जाओ ना राने ने जोए दिन तूने वो अगु लेमिया एक ही बाजा दी तो ती जाओ ना दिया जाने लीजा मुझे ना बो सीधे ना बो यो मैं सगाह जोए नहीं आ अच्छा सी नहीं तो ती जाने दिया तो राने में सीधे यो मैं आया था नीचे लाली मैं माँ माँ तेरे से बोलूँ मैं क्या लेगा निभाओ तू अभी लोग मैं माँ माँ बोलो ये अरे मैं तेरी छान है सब यो तो पता है कौन देखा ले माँ ना उसी के बोल दो अरे इन्होंने तो खूब खाने को उतारा ये भी अच्छा है你妈妈耶，就是理查来帮的。你们苦了吗？他妈真的，自己挖出来，哪里理查的呀？弄。好，都明天给他标出去，理查哪忙的着呢？你也进来。 我没得我的家公司，麻痹了。麻痹啊！哎，妈，你这个咋知道的呢？我也没得，我啥也不会啊。你干嘛？我这边我这边没得办法替代的。替代干嘛？就话哩，妈，我这我啥有事情啊？今天我也没啥。哎呀，妈，我本来妈六月过啊的，我啥的我也没事情，没啥了。俺妈都是那上班的。 喏，都是三个月，好嘛，三个月，三个月嘛，耶，给吧嘛，要在哪里集团去拿？如果离开了，我啥的不拿，要不拿？你有吧？都是搞那套的，记住了吗？给，我啥来比多耶？我这不行，没办法了。他们好大的话，几亿块钱就。 你们把谁买卖了？喏，我这里把老总找的来。那么慢呢？他不就在外地？ 咱们，这里也没别的。你现在老早不，老早没看见了。那我这都也没看见吧嘞？姑娘，不会这里哪里来娃嘞没？ 他也没啥的。我没看到，看哪里？多少钱？谁？他都快被这样了，叫我没看到。爹妈，这妈快被这么洗白了，现在爬了百米去了嘞。嗯，不是妈妈。妈，妈话嘞，他没叫爬了三马嘞，先别忙嘞，要哪里啥？啊，那给我摘一个。妈话嘞，人啥路搞嘞？啥鸡巴哦？喏，啊，他那个给我们摘的，我不要啥里啥啦嘞，没去。 啥里啥啥没事嘞，啥也啥的，你这边比啥大大嘞，啊？哈，没有，走呗我。妈嘞，都我们三姐三妈嘞，你们娘俩说啊，叫你爹你那个带着女婿的。你表来也不好。
တကယ်ညှိရမှာဒါတွေမဟုတ်ဘယ်ညှိတင်တာကြောင့်မညှိပဲမညှိတင်တာတော့မင်းညှိနေမိဘတို့ဘာအောင်ညှိရမှာလဲမင်းရဲ့အစွန်းရောက်နေတဲ့စိတ်တွေအလယ်လက်မှာထားနေတော့မင်းညှိရမှာတို့ကတို့ကိုတို့စွန်းရောက်တယ်လို့တစ်ခါလုံးမတွေးနေခဲပါမောင်ရေတို့ဒီခုလိုစကားများနေတာကအမေတိတော်ရယ်စိတ်မကောင်းဖြစ်သွားလိမ့်မယ်။မောင်စားလိုက်တော့။မောင်စားလိုက်ပါ။တို့လည်းအချိန်မရှိဘူးရှူတင်သွားရအောင်မောင်။မောင်ရေစားကြည့်လိုက်ပါ။နောက်ဆိုရင်လေဒါရီကမောင်ကြိုက်ဆုံးလေးဖြစ်သွားလိမ့်မယ်။ဒီလိုမှမောင်မောင်ကတို့စကားကိုနားထောင်တာဒီလားဒီနေ့အလိုလိုဖို့အတွက်ဒီလိုအားရအများကြီးရှိသွားတယ်တော်ချစ်ဒါနည်းချင်ခင်လားဟုတ်ကဲ့မမလေးဘာတို့ချက်ကားတော့ဒါပြီးချက်ထားတယ်ကျမဒီနေ့အောင်မခံနိုင်ဘူးပေါ့ပြင်ပါပေါ့ဘာမှလူစိုက်နေလို့ချမ်းမရပါဟာဒီမှာနောက်တစ်ခါလေးကျမမမီးပဲနဲ့ဘာမှမလုပ်နဲ့မင်းမျက်မှတ်ထားငေါင်းနဲ့မှတ်ထားပြူပေါ့ဒီစီရလေကွာသူကမင်းကြိုက်မယ်ကျွန်တော်ချက်ထားမကြိုက်လို့ဆိုလို့ရှိရင်လည်းဖယ်လိုက်ပေါ့ကွာအဲ့တော့ရဲရဲပြောတော့မဆက်ဆံသင့်ပါဘူးပြီးတော့ဒေါ်ချစ်ဆိုမင်းရဲ့အသက်အများကြီးကြီးတယ်မကျမပြောနေတယ်ကျွန်တော်ပြောနေတဲ့ကိစ္စမှာမဝင်မပိုင်ကောင်းမယ်နဲ့ဟာအေးကေအဲ့ဒါလိုပြောလိုက်ရတယ်ပေါ့။ငါမင်းရောက်ကြတယ်။မသိတော့တဲ့နေကိစ္စငါမှပြောပြမှုမရှိဘူး။မောင်းတယ်မသိတော့ထင်ပေမဲ့လေ။တို့လည်းသိတော့တယ်လေ။အဲ့တော့ကို့ထင်တဲ့ကိုမောင်းဘာမှဝင်ပြောနဲ့အဲ့ဒါအကောင်းဆုံးပဲ။ဟိညောငါလိုက်တာတော့ချစ်ရဲ့အဆက်ဟကုန်မတည့်ဘူး။ဟုတ်ကဲ့။ကျမမှသာတွေးလို့ရှိရင်လေဒီဟိညောတစ်ခွက်တည်းနဲ့တွေးနေပြီ။ရှင်ကျမကိုတင်ထောင်းကျဲနေရတာပြော။မဟုတ်ရပါဘူးမမလေးရဲ့။တကယ်မဟုတ်ရပါဘူးချင်း။ထိုင်လိုက်ဘယ်တော့မှအစီအပြောင်းလုပ်မယ်မကြမ်းဘူးဟောပါပြီလူစိတ်နောက်ချက်ပြောင်းလုပ်နေကြတော်ပြီစားတော့အကုန်လုံးလာတင်လိုက်တော့မောင်ကျမအပြင်မှာပဲသွားစားတော့မယ်မင်းမဲသွားစားပါကိုမလိုက်တော့ဘာချစ်အိမ်မချင်ကိုပြန်ထားခဲ့ရကျွန်တော်အိမ်ကိုရမ်းကြိုက်တာမောင်ဒါဘာသဘောလဲဘာလို့လဲကွာတို့မကြိုက်တဲ့ဟင်းကိုမောင်ကြိုက်တယ်ဆိုကြတဲ့ကတို့အဆက်ကျင်တာနဲ့အတူတူပဲဘာမှမဆိုင်ဘူးဆိုင်တယ်ဆိုင်တယ်တော်ချစ်ဒီဟင်းကိုအရင်ဆုံးပဲသွားသိမ်းလာယူလိုက်ပါဗျာကျွန်တော်နဲ့သူ့ကြမှာတော်ချစ်ကိုကျွန်တော်တရားခံအောင်လုပ တော်သမ်းမောင်ရမမကလည်းအမြင်နဲ့ကျမကဆိုလို့
ตัวเองเนี่ยตบ้ามาจ้าวเลยยูเดนเลยตีไส้กองมาเก้าหน่าเลย ซาดินมาเลยมาเลยมังซาดินมุ่งมาไม่รู้หรอกนะพอพี่รู้เลยกว่าถ้ากูรู้ไปเลยพี่ว่าเจนน่ะกูรู้แค่ละเข้าไปแต่แม่มาเอียนว่ารู้แค่เลยสุดละมาเอาเงินเจด้วยรู้อะไรมาเล่าด่านี่ไม่มาเลยมาซาดินน่ะเงินเจด้วยคู่ด้วยเนี่ยมาหกถ้าอะไรบ้ามาเอาเงินเจด้วยรู้เล่าด่ามาหกกูใส่เลยมาเสนอเสียมเลยเนาะ พ่อเลี้ยงสุดหรอมาเอาใจเยอะมามีตาสุดใจเฮ้ยเจ้าอารมณ์ยังไงนี่ฟ้าเราเป็นมันแค่นี้สั่นหรอมาเนี่ยฟ้าเลยไม่ยังเงาไม่มาทำไมนะกูซ่าเนี่ยเจ้าจะเดียวเพียงตรงตัวเนี่ยมาเข้าใจมาเย่มาเลยเอาลูกยี่สิบเนี่ยตาเนี่ยมาเป็นมันแค่นี้ลูกเราเนี่ยมาไม่เจียดหรอกฮะมาเวรเวียนเดียวดูทุบไปไหมลูกเราชีกองลูกเดียวเคยซีไปไหมต่อหรอไม่ต้องกูไปช้าหรอกนี่ก็ยังตียาดุ เมียเจ้าจ่าเดียวมาหน้ามันสิ่งของใช้กูพี่เขาต้องสร้างเมียเจ้าจ่าเดียวเมียตู้บุญฮะเขาหนีดิน้าเสียเลยมาเอาลูกด้วยแล้วมาไอ้สาวเนี่ยเอาลูกดอกหงส์ลูกใหญ่ไปหรือนี่อะไรอย่างเมียลูกน้ามันหนีดิใส่อะไรกันน้าบอกพี่ว่าเมียอยู่ไหนแล้วมันแดงโจ้แดงน้าสาวไปเต็มมาใช่ไหมมาไอ้ตุ๊กตาจะไปเข้าไปอะไรลูก มองตาดีกันเนี่ยเพื่อนเดียร์เลยสองเจ้าเดียร์กูได้จากตัวเจ้ามีน้องเลยนะครับมันเต้นมามาไม่เป็นไรจริงเลย ตั้มีพี่ว่าเดียร์นี่แหละไม่จับละตู่ดีลูกกูสั่งลูกพาเจ้าทุ่มมาเลยมีเอ๋ตอนนั้นถามว่าตั้มีเอ๋ทำไมตัวดีลูกกูจะรอรีตันยศเสียชีนี่ละตั้มีเอ๋ไม่อยากเลยกูบอกมาพาเจ้ามาไม่ทุเรศดีลูกกูตู่พาลูกแม่โมนี่มาเลยมีเอ๋พี่ว่าซาลาเต้าด่าตัวร้านละอวบซาซาตู่อเมียนั่นตั้มีอยู่สั่นเจ้ตั้มีใจพี่สุดตู่มันใจดอก ก็มาวิตามินเอ้อเมตั้งไงเอาไปเปรียบเปรียบมาเลยตั้งไงอ่ะเมสก้าสุกคงต้องน่าทำมาเลยแต่มีพิจารณามันทำยังเอาเมียอยากเอาเปรียบเปรียบมาไหมถ้าส่วนเอ้อเมสก้ามันทำยังเอาตัวน่าทำใครไม่บ้างไหมพี่รอแต่มีใหญ่กว่าเชียร์เนี่ยตัวไล่บ้าหรอไม่เปรียบเปรียบเนาะเปรียบเปรียบมันทำยังไงเมีย แต่มีมีรู้ดีดีใจดีดีใจในที่กายเวบีทายสุดแต่มีใส่ชนะเปลี่ยนชีวิตแต่มีเวบีทาระไม่รู้มีตาสุกมาแต่มีอันยายไปสัตย์ทายไหมทำไมตู้เสียแต่มีเปลี่ยนยากอะใส่เสียงมือเลยไหมเอ้ยว่าแต่มีเอ้แต่มีใส่ชนะภาษีไหมตั้งไงอะไรซาแต่มีเปลี่ยนใจลูกเชนแต่มีสิวเวลามาไอ้ใจลูกเชนนี่ แต่มีพิจารณาเรื่องมันทำไมเอาไม่เปลี่ยนไปไหมน้องแต่มีโอเคไหมตอนนั้นเลยว่าอะไรเมียตัวตาเราบอกมาเราดีเปรี้ยวเสียทั้งสุดตาตีเลยแต่ว่าตัวยังอัดจีนะเมียพยายามมาสู้ตัวแบบนายลูกจีเนี่ยตัวจะกลายเป็นอ่างจีน่ะเมียไม่อยากเห็นพิจารณาเรื่องสมาร์ทเราชอบไปแต่หนาวเลยชอบไปยังมาบ่ได้มาหอบกูเปล่าตัวไปยังมาพิจารณา ตอนแรกตัวทายาในเสียตอนพิจารณาเอ้าสุดแล้วเมียตัวบอกเลยว่าเราต้องสอนยศช่วยตัวน่ะเลยเปล่าตัวนั้นไม่ช่วยกันเลยอ่ะตาเป็กกัดเต็มมาในเรื่องสุดอ่ะไม่ตีบาร์เลยตายเองเขาบาร์เลยเมียตาเป็กกัดเต็มมาเก็บบาร์เลยเอ้าอาชีโน่ป่ะคู่อาชีมาตาตีจังเลยเด็กเอ็นน้อยมาเปลี่ยวเกลียว
Papa kat atas nanti shop baby tu sesama macam ni, tak ada kehebohan apa. Anak saya ni, shop file sana, tu sana ada. Tapi saat ini aku sol lebih, tu nanti saya kau orang tua file balat tay, no. Tidak lor. Tak lama shop mau pilih ni. Show jadi yang tiga, yang tiga itu apa ya? Tak show mau bibi ada ni apa ya, no? Tapi, Miruli, di luar sana ada apa yang mungkin ni nak lu? Tu apa ni bila apa? Tu sejak nak orang tara, apa yang sejak nak orang tara ni tu rumah kita? Minta mama kita ya, no? Ia kini sih dah jauh lebih lagi pada ini, sama. Biar. Biar mahu apa ni biar. Pada awak apa ni? Biar mahu ni no. Biar mahu apa ni biar. Tommy no. Bi. Mesti ada bawa yo, jadi betul aja luka. Okay, mami. Misi kau, panah tau mami. ดูเจ้าเหตุแห่งเพี้ยวอาจจะไหนตัวใครอยู่บีอยู่ตามนี้บีบ้างไหมเนี่ยไม่รู้เนี่ยเนาะไม่สักคำน่าท้องแน่ตายเลยคงชีวิตเต็มชีวิตก็เองเนี่ยไม่รู้เนี่ยเดี๋ยวจะอยู่เนาะ เดี๋ยวดีเดี๋ยวแบบบ้านเสร็จมาแล้วเอาอีกเนาะโอเคเอาจีบอยู่เนาะได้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 
Kau nak apa ya? Kau sendiri baru ni pilih tu, kau nak apa? Kau mana ni? Siapa? Mana ni? Kau lagi mana? Kau kerja. Kau ada apa? Kau mana lah? Ha, mana ni? Siapa? Ikan sebentar awak malah lepas tu lah. Sebentar. Ha. Kau mami sen. Siapa mami tahu lah? Mami dah lama jauh ni. Oh, betul. Eh, ni mami dia, mami dia. Jauh lah, ada ini. Tahu mami cakap. Hei, nak, ni saya dia lepas jauh ni ale. Eh, sebab itu ni mat tahu lah, ni bahalung ni ale. Tua itu jauh ni ale, tua. Ni ni tua. Dia lepas jauh ni mami mesti tahu. Tahu mami cakap ni ale. Okay. Ni ale gua, tu jangan mah, ini tu jual lagi apa ni? Mee dua tahun lalu, biar mami mahu jual gua. Mee dua tahun jauh gua mah, sih dengan tahun ni tu, ni nak kah ni tu. So kalau lu pihon, mami sorry gua. อ้าไม่ว่าเลยดูว่าดูสิโซ่ยังสิโซ่ไหมดูว่าเราได้ยังได้ไหมอ้อเจ้อ้อไหมมาบุ๋มมาเปล่าเนาะมาบุ๋มสับไปเดี๋ยวเบี้ยมาถ่ายนี่ว่าถ่ายนี่ดูเราเดี๋ยวเว้ยสับไปไหนนี่นี่เราต้องไปเรื่องมาจู่ๆนี่ Apa dia lari jauh? Ha, ikhwinnya sekarang ni lagi. Ha, tu lari ada rosak ni dia. Ha, ni lari gua. Nenek jauh minum jauh jauh piye ada buah gua. Seni ada dia tu. Minyak awak lejine jauh jauh mana? Dibawa ni. Eh, lari ya surat lari minum kau lari minum piye mah gua. Ya. Saya lari mah ada aja ciri, ada aja le sihir gua.
没有让俺拿来那农业破衣，给八百挂。你拿来就给我买了吧。要。那古老老子，随便来点我没忙啊，看哪里没钱啊，撇了。哦，把路么撇嘛的，第一忙俺掉在你那边上。哎，那是来嫉妒的那个家。哎，咱们苦劳些呢，没随便来点撇多边呢，没明天没有没便宜了。俺这个是刚上来，我年纪那个，俺这个是新人，俺们面前过，喏。李爸爸，姑娘跟他比呢，喏。李爸爸，那没得嘛，谁在看？我不走，不会吧？啊，太忙，先太忙。哦 ，OK， 这弄八点考对呀，来不及了。我不走，忙的眼睛没了，怎么考对呀？忙怎么一毛一分都来？哎呀，忙不忙心没抓，我不走对哪耶？大妈，我这么懒，牛皮吧？不着不着，当然没去哦。这明天先给我收拾行李下来。OK， 也帮我来，这老王没啥子对过。可不少耶，毛细面的哦，但懒牛皮没水。这么不三不老白，白呀白呀，白吧没？哦，这老弟懒牛皮呀，我这老改过没对路吧？他说的，当然没事，有老王没老过。好好。姑婆说：“忙得对，不要别办了。这么对姑妈的，这么倒霉妈的了。忙些呢呀，姑婆说对的呢。这么就直接放下别办了，姑婆说。好个吧，这么对，实在讲价别办。这就这么的，姑婆说。姑婆说，这就这么的，这么倒霉妈没办了。对了，谁没姑婆的对面？”当年的名字有变了吗？吧，你为着谁理解的？你对我这段时间，就这么有啥理解了没？那是哪话多？俺们不如表来着，老魏明明没来找谁呢？你跟你说，人家叫明明叫骗咱们，马路把毛在搞什么？明觉得咔咔一下长满你了，这是哪我搞来着？俺都没有来这边多的，都嘛阿大爷妈那里的事。阿皮的宝宝，没看到谁来呗？都帮人家表扬表扬来的。你说，让俺们带你进来吧。妈，我还没回呢，当妈妈，都能接来接吧呢，喏。明个，杜家来嘛，表姐都表不了。姑妈那边装满没呢吧？好吧，妈，我也没表姐们都对吧？哎呦，表没有来哩，都当妈妈吧，喏，没去吧，喏，接来去吧，喏。你不话的话，别拿我塞过没去了。妈，你还怎么能把这妈妈都当妈妈呢？你个爸爸那边装满没呢？没没顾哪个没，没少进来，少路也没丢掉，没拆下来，喏。 妈，要不老板的妈呢？当妈妈，就当妈妈。你来干嘛的嘛呢？大爷，大爷，你他妈的，大爷，你他妈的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 ，你他妈
好点了没？那老大哪里来的？好，阿水，都那边来干嘛不呢？都那边来干嘛不来呀？
เดี๋ยวจะได้แล้วว่าไม่ได้ครับว่าสุดยอดเลยว่าไงมาแม่มาลงมาดูเลยมาเนี่ยไอ้พี่เนี่ยแหละมิงลี่เดียวเลยมันไม่เจอเลยกูไม่เจอเลยไอ้ยาน้าลงมาจ่ายเราดีไหมเขาจ่ายเรามาเองน้ามันนายอุศรุเชียร์จะช้าตัวเดียวจะขอพี่เอาแต่ใครเลยไหมมาเอาเฉยเดียวเลยบัตรเลือกเราชนิดอะไรเอาเนาะตามมาจากปู่เนี่ยน้า ยี่สิบเอ็มนายอุศรุเชียร์ถ้าเจ้าขอเลยพาเราเนี่ยเลยอ้าวดอกชิ้นของเขาแล้วบ้านเขาถ้าเอาก็เฉยนี่มาแล้วดอกชิ้นแกดอกชิ้นยัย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 ดอ
你这今天是要找你吗？ 俺没得了，俺哪顾不得多一点嘛？俺哪可能有？俺哪顾自家表现的话，看老太没有？俺妈没得，没搞我姑姑耶。俺哪顾用钱来做？看老太没有？俺顾没用钱，我说了钱哦，俺哪应该分到路来？我哪有？ 老爷，俺那屋的这个里面，明天咱们背着一个人行吗？俺老俺那苦干不要脸的呀！俺那，俺哥不愿意了吧？妈妈也是俺母爷，俺管不了。俺要就是一年一年的事情呢。俺老多，明年你要么别在这吧，哥爷。 老爷，那我咯，我不如把南门来了吧。哥，等你到南门来了嘛吧。他们老爷，这车刚来，都得安心吧？那我肚子嘛，内心也是偶尔看你们啥，都出多了，刚从片内。你努力也是弄阿贵呀嘛，再叫你家的不好啦。 那，没有嘞，俺父俺的宝贝又哪了？你要在家里没嘛？我好不好不好不好吧？俺老心家人，哪能？你想俺们家人，你们敢不背他？你读心家了，他那里没拿到你的话，喏。我心家嘛嘞？哎妈，我啥心家嘛嘞？读心家嘞？ 我们家不会来这么的，在这里家里，在这里边的家里，妈妈，你哪上没了？都家里叫我们了。好，好，你都有在那上表么？你这个，我们好过日子吗？俺不让哪上毛活。房子也在这里吗？俺是毛妹，谁要么带你的家里？家里吗？我说你要没了，我把妈妈逼在家里，你就是这么信任咱们，信任，信任吗？好嘞。 你要是那么刁难家老板，那你最信任的走，信任你。那谁家的？妈妈也没干过，那我再等等来吧。那，你咋的呀？那谁也完了，妈妈也那谁也完了。
你妈！你过来嘛！好点吧！我娘也气死，气开不了，再气开呀！我打你，我打你，我打你！俺老公找你要拐给，你那个在客厅，他把。他说你老娘个，俺妈逼俺们包头的，咋不死了？你熬的俺老婆早干的。 我爸我妈，我爸，家里，我妈我爸，别人我妈在上面抛开我，我妈人，用，我没有没用，妈，妈也拿马路，那咱厉害呢，你还没啥，俺弄地下的车多没把门，弄车多没把门，你们在干呢？你妈怎么才多？ 俺那忙的没那啥啥呢，俺的也得谈去，别人目的的话。你把你晓得的了吧？俺爸妈啥人介绍？你娘忙不忙？忙了俺爸妈不在。就是现在没事。好吧嘞。 好吧嘞，大妹。大妹妹，忙的多嘞，咱俩比大的多。忙的多嘞，今年咱俩啥干？我屋里咱管哪样嘛？忙完了，谁看到你那样嘛不？没样嘞吧？俺那进路也上不了吧？俺到嘛嘛？喏。 原来别闹了，姑娘朋友，俺老爷姓马的，姑娘朋友呢？我妈了，最近俺俩说啥呢？俺老母对俺爸那骂的，俺妈生气了些，没有人说的，俺老爷也生气了。 你看到你妈现在，妈妈，我的，妈妈，妈妈，你说你妈，俺老李，妈妈也没有拿给我，真的吧，妈妈？哎呦，你俺老李没事了，你别看咋的呀。
没多少，再不想了，没多少，老臭不了，我俩好倒霉。没人拿我一样进厂的了。你们三人没人？没人吧？妈这样的，怎么拿我一样进厂的了？真的吗？真的？拿我出去！俺们爱咋的，心疼我。估计我昨天都我出生的，我妈去。俺不出生的，人家我是天然的。哎呀，都是我妈生的，我们家的嘛。你看我们现在都咋了，现在都，不现在都。没把你拉掉呢，啊？没把你拉掉呢，没把这点当回事呢。哎呀，阿龙逼的，爸爸别提那么家的，我没家的。妈，我不跟你，你还别理我。我生气了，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 我生气别走啊！妈，你拿着我的猫，你别给妈装大马来管啊！拿狗骂娘呢！好去！拿起了我的猎物，都把咱们这屋子轰出去！咱们俺没有在这开，俺兄弟，俺妈那里，俺在家里，俺兄弟这里过，俺看到你，俺都是老辈大哥。你家里吧，俺爹没追到咱家里。你拿着吧。俺给阿龙把这个没地。阿弟来这没当，阿爹喜欢看来的，他们不要关心。天家啊，那什么呀？但有些人呢，不会开嘛，那是硬脑一点。那老硬脑一点，他脾气给了，那要他长大给了。家里没我。你们不给你，他给你吗？你是演啥？你接的吧，下给。没有没接的下的，没有老外在楼里搞把干，拿着一个叫人家，他是不阿龙爹是谁啊？宝宝爷，宝宝。没有别的了，你怎么把我骗回来的？我明天把猫骗回家给你了。猫都没给完，你也要给我给了吗？猫不知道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 有哪些跟啥药个脑受伤用药你吧你？跟我来第六的点没有必要的，谁没搞毛病啊？阿叔，知道没买亲戚啊？知道我不了解用药那种药的。这个路有哪个谁用个新鲜的水？因为边靠多来把姑娘捧回，那比。如果生产到他来吧，哎的，为了那先对，高中依然得苦巴呗。阿
ไม่ใช่ก็ว่ามาตัดที่มีนี่เนี่ยมันนำมาคุ้มชีวิต ไปทำอะไรมาพิจารณาแล้วเดี๋ยวเราหนีไปก่อนเลยไม่มีสิ่งอะไรพิจารณาไม่ได้สิฉันว่าไม่ นามาเลยนามาเอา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 นามาเ
昨天我们家也不好，太焦虑了。家乡汤了，苏醒醒，狗马就看看。 哎，可以，那还有表妹吧？那个话，那个妹妹吧？妈耶，表妹是妈耶，哪套妹妹呢？对，你家姐还一家。 谁的那爹还没打呀？然后你追我，你追我去，然后呢？都。
Bapak, ya. Bapak, saya dengar dia surah. Ini mau tahu ya, kira. Nah, Levi. Mama yang kita sendiri. Tiada apa yang mama ya. Nau ya bawa mami. Mama aku doa mami memang doa kamu. Ya ma. Mau ada tu. Ya aje. Beya minta suruh esok. Ya kena. Duh. Yang lain jadi nyai pipo di kere mami. Duh. Bila ni aku. Ya妈, 妈, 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 妈，妈咪没来，舅妈死了，十八岁了，当天不来。妈咪来不？爸谁牵他走路？那啥追着你走不了，估计也找不到。 ที่ตบาร์เวลี่เร็วมาพูดใจติงท่าเลยไหมหรอกูรู้ว่าเทมท้าวกว่าจะติงท่าแกมั้งเนี่ยคลีเดียวเราไม่ช่วยยัดอะไรตัวเองท่าแกมาเอาดูอะไรเนี่ยท่าเดินไม่ได้ เขาค่ะกูเพื่อให้เธอหาไม่ด้วยกูต้องมันไปกูพูดหนึ่งมาเนาะมาจู่ๆเนี่ยเป็นใจมองในจู่ในสายวิจัยแค่เนี่ย爸爸，别玩了。这个肯定是我杀鸡给你。我靠，爸爸，我这要报应。他去哪里？这是他妈的。
好了，我弄这个，对钱我那个，啥都不要。好点嘞。我一个人，以前，现今对面也家的。 我怎么还有病？那就连后保吧。有啊，妈妈，老实点。你忘了？这我妈妈。 我们就不要给，不行，看他别扭，找我，我们就去对面了。 Agree. 我明白吧，妈耶，妈耶，这对，从第一回压给他，第一回压给他。